አለ ሻሃን፣ አለ ሻሃን፣ መለስካ ሻሃን በርበሬ ይታያል። ጭንቅላት ከልፈው ሙባረክ ሻሃን በርበሬ ይታያል፣ ይታያል። ጭንቅላት ከልፈው ወደ ግንባር እስቲ እንደዚህ ቶሎ ቶሎ ትፋ ሙባረክ። ጭንቅላት ከበርበሬ ወደ በኋላ ቂጥቃ ይሄዳል። ወላሂ ቂጥቃ ላይ ታምሜ ቆጭ በለው ዛሬ ቆጭ። ኦሪጂናል በርበሬ። በኢየሱስ። ቀና በለው ሙባረክ፣ ቀና ሙባረክ፣ ቀና ቀና በለኝ ቀና። በስመ አብ ወወልድ ወመንፈስ ቅዱስ። ጋይስ በእናታችሁ አባባላ ታደርጉ። ፋሚሊውን የሞተ ሰው ሊመጣን ታብታብ አስደረገ። ረስሚ ቀና በለው። ጋይስ ታቢና ቢና ፋሚሊ ታታ ሼር ና ብላ ፕሊዝ። ኢየሱስ ክርስቶስ። ለምን መጣ? የስ 22 አበባ በለው። ጋይስ አባባላ ነው ከናው ንገሰ። 22 አበባ የመዳም ሙባረክ። ጋይስ አባባላ ወላሂ ጀመራችሁ ነው። አንቀብቀባ መዳም ሙባረክ 22 አበባ። ጋይስ ላ ላ ላ አባባላ ጋይስ ሁሉ ገሰ አባባላ ነው ከዲዛ። አሁን በርበሬ ደፋ። እንዴት እንካ ዶንት ቱሽ አይስ ኖ። ላ ጋይስ ላ ችግር ያለው እኔ አበባ አይተከፈተም አለ አበባ ለቀቆል መዳም ሙባረክ። ጋይስ አባባላ ዲዛ። 22። አባባላ ነው ፋሚሊ። እንግሊሽ ላይ ሁሉ ገሰ አባባላ ነው። በእንግሊዝኛ 22 ይባላል። ዳብል ማጠጣት ዳብል። ደብል ጋይስ። ዳብል በርበሬ። ፋሚሊ ደብል በእናታችሁ ኮምፕሊት ሼር ና ብላ። ዛሬ ፈንዱሻ ነው የሚመስል ፊቱ። ዚስ ኢዝ በርበሬ ጤንጤና ይባላል። ኢትዮጵያ በርበሬ ዳብል ነው ካምፓኒ። Hin gubate, hin gubate, dhugaa rabbi. ጋይስ ደብል ዲሞርክ ደብል ጋይስ። ማጠፍተሄ ነው። በስንት ተቀላቀለ ጆን ዳንኤል። ደብል ጋይስ። አንቺ ወላሂ ፋሚሊ ደብል። ፌስታል እስቲ መሰረት ኪስ ፋሚሊ ደብል። ዳብል ንግዲ ካምፓኒ እንዴት ይዘንጉ። ያ ረቢ። ዳብል። ገርጋሪ ያ አላህ ሐለፉን ሐለፉን ሐለፉን። ወይኔ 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 ካምፓኒ። ማት ወዮ ወዮ ija keen banii dhugaa rabbi har'a hin ኖ አይሆንም። ደቂቃን አንበሳ ቢለፉ ካን ይቀጣም ስርዓት ተቀመጤ አረቢ አረፊ አረፍትን ተቀመጤ አረቢ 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 ግን ይሰባ እንዴት እንኪ። ወይ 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 ወይ። እንዴት እንኪ እንዴት እንኪ ይሄ ካምፓኒ ወላሂ ስትወዱን ከዛ ውጡኝ። አረፍትን ታፕታፕ ድግሪ ካምፓኒ ኮምፕሊንግ ታፕታፕ ኮምፕሊንግ። ወይ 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 ወይ። Hin gahuuyi miskiina wallahi. ኢድሪስ ይበቃኛል። ሲት ዳውን ሲት ዳውን 50 ሰከንድ ተረፈለ። ስርዓት አክብረው። yaa rabbi isa gargaar, yaa rabbi isa gargaar. Hin du'ee dhugaa waaqa. Hin du'e. ያ ረብ ኑር ያ ረብ ክፋይ ትታይ ኢንሻአላህ ህይወትኩም ነጭ ልበሱ ኢንሻአላህ። ነጭ ያስለበስኩም አስቀማጥኩም በክብረት ኑሩ ኢንሻአላህ። ወዛሐላም ወላሂ ቃላት የለኝም። ታይ ሉክ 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 12,000 ያ ረቢ ሰማይ መሬት ይፈጠርካ። Miskiina. አኒማል ወደ አኒማል። Qorra kanaan ወደ ላይ ወደ ታች ሸተት ሸተት ይበሉ ኢንሻአላህ። ዝም ይዝለሉ ኢንሻአላህ። ልቦም ይፋለው ኢንሻአላህ። በመንግስቱ ይጠሩ ኢንሻአላህ። ጥያቄ ሊጠየቀው ክፉ አይንማኛም እኛ ጥያቄ ይጠይቀው መንግስቲ። Ne mulu aydaru inshallah. Mubarak ilaale lubboon qalxalii baramu. Miskiin yaa Rabbi. Salam kena, barbar salam kena. Eenyu irra qabee? Koppii share godhaa tokko. ቅጣትን ንገረኝ። አትርሰጉ በኋላ እንዴት ይገደል ይካ በጨርቅ እንደዚህ አስደረገው። ለምን በኋላ ሊከፋ ነው ወላሂ። ኦኬ ናቀረብ ካሜራ አታይኒ። ከዚህ በፊት ጨረስክ? አታይኒ ኖ የሚባል የለም። ጨርሻለሁ ትብለው ከዚህ በፊት ትታጠብ ትሄዳለህ። አታይኒ ገባ ነው ያውቃል። ገባ አይገባ ሶስት ቃል እንዴት ይውጣ ካሜራ ጠዋል እውረት ነው የሚጠቀመል ቃል እኔ በስ በተቅርብ ቦታ አለሁ። እንግዲህ ባርጫም ብርጩን አሁን ሊነፋ ነው። ጋዝ ነው የፈጠረው። በቃሪያ ብመን ብሽንኩርቲ ጋዝ ፈጠረ። በስ ከሙባረክ ጋር እናትን የመረቀት ሚያድር በስ ፈስ ይሞታል። ፈስ ትሽ ትሽ እንዳያብል ነው የሚያድር። ዋላ ይመኑን ኢዚ ያስፋሳ ነው። በስ አጥራጦም ነው ብላ 9 ወርሒ ወሎት ቅን ያዘ 9 ወርሒ 9 ቀን ነው የምትወልድ ንስ ታዩ እንዴት ይታመካል? ምን ሆነሽ ነው? ትበጣበጥ ትንከባለላለህ። ምን ሆንኪ? 3 1 ኢልካ ወደ ጎን። Guys, wal gargaaraniitu ba'aan kaan baabura kennan, kaan koffiyyaa kennan, kaan 500 kennan, kaan 1000 kennan. Wal gargaaranii nama tokko miti kan kennan achi. Triple guys. Family triple. Sadii baay'ee guys. Family triple. Triple guys. Double. Wait, ammas du'eera. ሚና እስቲ በስ ፈልግ ዛሬ። ስማ ስማ ኪንግ ኪንግ ታንክ ዩ ኪንግ ወላሂ ማይ ኪው በለው ሰይ ማይ ኪው። Guys, competition ነው። ሰይ ማይ ኪው። የት አለ እዚህ የአንተ ጊፍተር? ያ እስቃጥላ ጊፍተር እዚህ አኒማል ጊፍተር ጋር የት አለ? አ ንገረው ቸርቢ። ወንድ ወንድ ሲጠጣ አሁን ተነሳ። ስማ። አንደኛ። ስማ double መጣልካን አይመጣልካን። አይጠፋም። አይጠፋም። አላጠፋም። ካጠፋም ቀጣለሁ። ዝም ነው ወላሂ ዝም ነው። አንደኛ ቅጣት። Thank you family ኦሳዳ። አንደኛ ቅጣት ሶስት ቃሪያ ሁለት ሽንኩርት እንዴት እንደሚበላ አሳየኝ። ተነስ። ሶስት ቃሪያ ሁለት ሽንኩርት ቶሌክ። ሁለተኛ ቅጣት ወላሂ እኔ ለአንተ ካዘንኩ ረቢ አይደፈኝ። ሁለተኛ ቅጣት በርበሬ ዘይት ጨምር። ሶስተኛ ዱቄትና እንቁላል፣ ሶስት እንቁላልና ዱቄት ጸጉርከ ፊትከ አንገትከ አለቀ። ወላሂ ኦሳና ሌዲ all of you, thank you. ወላሂ thank you my family በለው። ምናለኝ? Double. Dabala. ብላ ብላ ካልኩ ብላ flower guys, flower guys, flower, flower. Yoon guunne hin jiru, yoon guunne hin jiru. Balleessuun flowerii tokko tokko ብላልኝ ብላልኝ። እድሪስ ብላልኝ ብላ ቶሎ ጨርስ እድሪስ። እኔ የዚህ ሰውዬ አራድነት ነው እኮ የሚገርመኝ። ብላልኝ ብላ። ማን አለው? Triple guys.